ଗାଡ଼ି ଯେତେ ପୁରୁଣା ହେଇତେ ଚାଲସି, ହେତ୍କି ତାକେ ଯତନ କରବାକେ ଦରକାର ପଡ଼ସି। ସେନ୍ତା ଆମର୍ ଗାଡ଼ି ଆର୍ଟିଆ ଗୋଟେ ଯେନ୍ଟା ମୋର୍ ପଛଆଡ଼େ ଦେଖୁଛନ୍, ସେଟା ଟେଫଲନ୍ କୋଟିଂ କରାହେଇଛେ, ରବର ପେଣ୍ଟ କରାହେଇଛେ ଆର୍ ଇଣ୍ଟେରିୟର କ୍ଲିନ୍ ବି କରାହେଇଛେ, ଯେନ୍ଟା କି ଗାଡ଼ି ଆମର୍ କେତେ ବର୍ଷ ହେଲାନ ସାର୍? 4 ବର୍ଷ ହେଲା। 4 ବର୍ଷ ପୁରୁଣା ଗାଡ଼ି ଏ, ଯେନ୍ଟା କି ଟେଫଲନ୍ କୋଟିଂ କେବେ ନାଇଁ ହେଇଥାଇ, ଆଜି ଟେଫଲନ୍ କୋଟିଂ କରାହେଇଛେ। ଗାଡ଼ି ପୁରା ଡଲ୍ ହେଇଯାଇଥିଲା, ତାର ସାଙ୍ଗେ ସାଙ୍ଗେ ଇଣ୍ଟେରିୟର କ୍ଲିନ୍ କରାହେଇଛେ। ଯେନ୍ ଭିଡିଓରେ ଦେଖିପାରୁଥିବେ, ଭିତର ସିଲିଂଟା ପୁରା ମାନେ ପୁରା ମଇଲାରେ ଭର୍ତ୍ତି ହେଇଯାଇଥିଲା। ତାର ସାଙ୍ଗେ ସାଙ୍ଗେ ସିଟ୍ ବି ଆର୍ ଡ୍ୟାସବୋର୍ଡ ଯାହା ବି ପ୍ୟାନେଲ ଅଛେ, ପୁରା ମଇଲା ହେଇକରି ଥିଲା। ସେଟା ଭିଡିଓରେ ମୁଇଁ ଦେଖଉଛେ ଆପଣକେ। ଆରୁ ଆପଣ ଯେନ୍ ଏବେ ଗାଡ଼ି ଆମେ ସାଫ୍ କରି ଦେଇଛୁଁ, ବର୍ତ୍ତମାନ ସେଟା କ୍ଲିନ୍ ହେଇଯାଇଛେ। ତାର ସାଙ୍ଗେ ସାଙ୍ଗେ ଟେଫଲନ୍ କୋଟିଂଟା ପୁରା କ୍ଲିନ୍ ହେଇଛେ। ରବର ପେଣ୍ଟ ଗାଡ଼ି ଘିନଲା ଦିନୁ ନାଇଁ ହେଇଥାଇ, ଫାର୍ଷ୍ଟ ଟାଇମ୍ ଇଟା ରବର ପେଣ୍ଟ କରାହେଲା। ଯେହେତୁ ଆମେ ଲିଫ୍ଟ ଲଗେଇଛୁଁ, ସେଥିଲାଗି ସୁବିଧା ହଉଛେ ରବର ପେଣ୍ଟ କରବା ଲାଗି। ସାର୍, ଆଜ୍ଞା। ସ୍ୱାଗତ କରବି। ଆଜ୍ଞା। ସାର୍, ଘରଟା କେନେ ସାର୍? ଧିଙ୍ଗିଆ ମୁଣ୍ଡା, ହାତୀବନ୍ଧା ଧିଙ୍ଗିଆ ମୁଣ୍ଡା। ଆଚ୍ଛା, ହାତୀବନ୍ଧା ଧିଙ୍ଗିଆ ମୁଣ୍ଡା। ନାଁଟା କାଣା ସାର୍? ରମେଶ କଟା। ଆଚ୍ଛା, ଆପଣ ଆମର ଭିଡିଓ ଦେଖିକରି ଆଇଲେ ନା ସାର୍? ହଁ ଆଜ୍ଞା, ଆପଣ ଭିଡିଓ ଦେଖିଲୁ ଯେତେବେଲେ, ସେ ଭିଡିଓ ନେ ଦେଖିଲା ପରେ କଲ୍ କଲୁ ଆପଣ ସହିତ, ଆଜ୍ଞା। କଥାବାର୍ତ୍ତା ହେଇକିନା ଆସିଲୁ ଆମେ। ମାନେ ଆମର ଯେନ୍ କାମଟା ଆଜି ଯେନ୍ ଜିନିଷଟା କହିଲେ ଆପଣ, ଆମେ ସବୁ କାମ କ୍ଲିୟର କରି କରି ଦେଲୁ, ଟାଇମଲି ଦେଲୁ। ଦେଲେ। ଆଚ୍ଛା, ଆଉ ଗୋଟେ ଜିନିଷ କହିବି ଆଜ୍ଞା, ମତେ ଗାଡ଼ି ଛାଡ଼ି ଦି କରି ଯିବି ବୋଲିଥିଲେ। 2 ଦିନ। କିନ୍ତୁ ହଁ, 2 ଦିନ କହିଥିଲେ। ମୁଇଁ କହିଲି, ଆଜ୍ଞା, ଏବେ ରଥଯାତ୍ରା ଅଛି ପରଦିନ, ଆପଣ ଗାଡ଼ିକେ ଛାଡ଼ି କରି ନେଇଯାନ୍। ଆଜି ସେମ୍ ଡେ ଏକା ଇଭିନିଂରେ ଆପଣଙ୍କୁ ଦେବି। ଏବେ ସନ୍ଧ୍ୟାରେ ଏଇଟା ଗାଡ଼ି ଆଜ୍ଞା ଡେଲିଭର ଦେଉଛୁ। ଆର୍ ଗାଡ଼ି ପୁରା କମ୍ପ୍ଲିଟ କାମ କ୍ଲିୟର କରିଦେଇଛୁ। ରବର ପେଣ୍ଟ ଫେବର ପେଣ୍ଟ ଯାହା ବି କରବାର ଥିଲା, ସବୁ କ୍ଲିୟର କରିଦେଇଛୁ। ଟାଇମଲି ପୁରା କାମ କରିଦିଆ ହେଇଛେ। ଆଚ୍ଛା ସାର୍, କାମଟା ଆମର କେମିତି ଲାଗଲା? କାମଟା ଭଲ୍ ଲାଗଲା। ଆପଣ ଯେନ୍ ଟାଇମ୍ କହିଥିଲେ, ସେ ଟାଇମ୍ ଏକା ଆମକେ ଡେଲିଭରି ଦଉଛନ୍। ଆଚ୍ଛା, ମୁଇଁ ଯେନ୍ଟା କହିଥିଲି, ହଁ। ଆପଣ କରି କରି ଦେଲି ତ? ଓକେ। ଆଚ୍ଛା, ମୋର ଷ୍ଟାଫ ମାନେ ଟାଇମଲି ଆପଣକେ ମାନେ ଭଲ୍ କାମ କରି କରି ଦେଇଛନ୍ କି କେନ୍ତା? ନାଇଁ, ବହୁତ କୋଅପରେଟ କଲେ, ଭଲ୍ ଅଛି। ଆମେ ଯେନ୍ଟା କହିଲୁ, ସେଟା କଲେ ଆର୍ ସେ କରିଥିଲେ। ଆଜ୍ଞା। ହଁ। ଆଉ ଗୋଟେ କାମ ଆପଣଙ୍କର ରହିଗଲା ନାଇଁ କି ସାର୍? ଆଜ୍ଞା। ଯେନ୍ଟା କି କାର୍ବନ କ୍ଲିନ୍ ବି ପଚରୁଥିଲେ କି ଆଜି ଆଜ୍ଞା ବସିଥିଲେ ଆର୍ ଗାଡ଼ି ମାନେ କାର୍ବନ କ୍ଲିନ୍ ଚାଲିଥିଲା, ସେଥିଲାଗି ଲାଷ୍ଟ ନେ କହିଲେ ଯେ ଏବେ ଯାଉଛେ ଆର୍ ନେକ୍ସଟ ଡେ ଗୋଟେ ଅଲଗା ପ୍ରୋଗ୍ରାମରେ କରି କରି ଆସିବେ, ତ ସେ ଟାଇମରେ କରମୁ ବୋଲି କହିଛନ୍। ଆଜ୍ଞା। ନେକ୍ସଟ ଭିଜିଟ ରେ ସିଓର ହେବେ ସାର୍। ଓକେ। ସାର୍, ଅନେକ ଅନେକ ଧନ୍ୟବାଦ, ଯେହେତୁ ଆପଣ ହେଲେ। ଆର୍ କାମଟା ସମସ୍ତେ ଜାଣବାର ଜରୁରୀ ହେ, କେନ୍ କାମଟା ହଉଛେ, ଆମର ଖରିଆର ଅଞ୍ଚଳ କାଣା, ମାନେ ଯେତେ ବି ଏଇ ଏରିଆରେ ଯାହା ବି ଅଛନ୍, ଜାଣବାର ଜରୁରୀ ହେ ଯେ ଇ କାମଟା ହେଇ ପାରୁଛେ। ଆମର ଛୋଟ ଜାଗା ବି କହି ନାଇଁ ପାରୁ, ବଡ ଜାଗା ହେଇଗଲା ନା ଖରିଆରଟା। ଆର୍ ଇ ଜାଗାରେ ଆମେ ଏତ୍କି କାମ କରି କରି ଦଉଛୁ। ଆପଣ ଜାଣିଥିବେ ଏଇଟା ଆମର ଦୁକାନଟା କେନେ ଅଛି ଯେ ଖରିଆରର ସମଲେଶ୍ୱରୀ ଆରେଞ୍ଜମେଣ୍ଟ ଯେନ୍ଟା ଏଇଟା ଖରିଆରରେ ଅଛି, ଏଇଟା ନିୟର ଅମ୍ବେଦକର ଚୌକରେ ଅଛି। ତଲେ ଯାଇଥିସି ନମ୍ବର, କଲ୍ ଟିକେ କରବେ ଆର୍ ଆଣବେ। ଧନ୍ୟବାଦ।